ຂີ່ລົດມາ 40 ນາທີແລ້ວທຸກຄົນເອີຍ ຍັງບໍ່ຮອດໃສບາດນີ້. ມາກິນເຂົ້າເດີ ແກງຈືດຫວາ? ແກງຈືດໃສ່ສາຫຼ່າຍ. ເຊີມາໃສ່ເບິ່ງເດີ ຄລິບເບິ່ງເດີ ຢູ່ມື້ນະ ໂຖ ໝົດເງິນບັກຫຼາຍໆ. ພໍດີເຫັນນະ ເພິ່ນໜ້າຈະເປັນຢູທູບເບີທາງຫວຽດນາມເນາະ ແຕ່ຕົວກໍຍັງບໍ່ຮູ້ຈັກເພິ່ນດອກເນາະທຸກຄົນ. ສະບາຍດີທຸກຄົນ ສະບາຍດີຕອນເຊົ້າເດີ. ເຊົ້າມື້ນີ້ເຮົາກໍຊິໄປວຽກເນາະທຸກຄົນ ໄປວຽກຢູ່ທະນາຄານໜ້ອຍໜຶ່ງ. ຕັ້ງໃຈມາວຽກຢູ່ທະນາຄານນັ້ນແຫຼະ ແຕ່ທີ່ຈິງມື້ນີ້ຕັ້ງໃຈວ່າຊິເຮັດວຽກທະນາຄານ ແລ້ວກໍຊິກັບເລີຍ ແຕ່ວ່າບໍ່ຮູ້ວ່າຊິເປັນໄປໄດ້ບໍ່ ຖ້າເບິ່ງຕົວຈິງເນາະທຸກຄົນ. ຕອນນີ້ກຳລັງເດີນທາງໄປເລີຍ ລົດຕິດແທ້ຕິດວ່າ ຊີວິດໃນເມືອງທຸກຄົນເອີຍ. ຂະໜາດມາສວຍແລ້ວເດ້ນີ້ ຄັນວ່າແຕ່ເຊົ້ານີ້ຫຍຸ້ງເຫຍິງເລີຍ ລົດແຮງຊິຕິດ. ວັນຈັນຕິດແທ້ ຕິດໄກໆເລີຍ. ມາສ່ຳນີ້ຍັງໄດ້ເບຣກລະ. ເພິ່ນແອບໄປໂຮງຮຽນແຕ່ເຊົ້າໆ ພຸ້ນລະໄປ. ສູ້ສຸດໃຈເນາະ ນັ້ນກໍໄດ້ດອກ. ຄືເຮົາຕອນນັ້ນແຫຼະ ເຖິງຊິເມົາ ແຕ່ເມື່ອຍຈັ່ງໃດກໍຕ້ອງໄດ້ໄປໂຮງຮຽນ ຕາມດີ ມື້ຖືກມື້ເສັງ ແຮງເຈັບຫົວ. ເຮົາກໍຜ່ານມາຫຼາຍເດ້ເນາະ ຄັນຊິວ່າກັນເນາະ ແຕ່ຕອນນີ້ມັນຜ່ານມາດົນແລ້ວ ຄິດບໍ່ອອກຊື່ໆ ແຕ່ກີ້ກໍເນາະ ໂອ້ຍ ເມົາຄ້າງແດ່ ໄປສອບແດ່ ຈົນຊິຕາຍ. ຂ້ອຍບໍ່ເຄີຍ ຂ້ອຍເມົາຄ້າງແລ້ວໄປເສັງ. ເຄີຍ ຂ້ອຍເຈັບຫົວເກີນໄປ ກິນເຫຼົ້າກິນເບຍເກີນໄປອັນນັ້ນ. ເອົ້າ ເຈົ້າກໍເບິ່ງຂ້ອຍກິນໜ້ອຍດຽວ ຂ້ອຍກໍເມົາລະ. ເກີນໄປນະສາວ. ຕອນນີ້ນີ້ເດີນທາງໄປຢູ່ທຸກຄົນເນາະ ລົດຕິດແທ້ຕິດວ່າ ນັດປ້າແຕ່ດົນລະ ຍັງບໍ່ຮອດໃສຈັກເທື່ອ. ນີ້ແຫຼະ ເຮົາມາວຽກຢູ່ທະນາຄານແດ່ ຊິໄປພາປ້າໄປທະນາຄານແດ່ໜ້ອຍໜຶ່ງ ແລ້ວກໍເຮົາກໍໄປທະນາຄານດ້ວຍກັນ. ໄປ ດຽວເດີນທາງກ່ອນ ບໍ່ຮູ້ເທື່ອວ່າຄລິບນີ້ຊິໄປຈົບກັນຈັ່ງໃດ. ຈັກ ບໍ່ຮູ້ເນື້ອວ່າຫົວຂໍ້ຄລິບຊິເປັນຈັ່ງໃດເນາະທຸກຄົນ ໄປຕິດຕາມນຳກັນເນາະ. ຖ່າຍໄວ້ກ່ອນຊື່ໆ ຖ່າຍວິຖີຊີວິດນີ້ແຫຼະທຸກຄົນເນາະ ແຕ່ລະມື້ແຕ່ລະເວັນເຮັດຫຍັງແດ່. ມື້ນີ້ເຮັດຢູທູບນີ້ຄ້າຍໆເປັນຊີວິດເລີຍ ທຸກຄົນຊິເຫັນຊີວິດທັງໝົດເລີຍວ່າເຮັດຫຍັງແດ່ ແຕ່ລະມື້ ແຕ່ລະມື້ ແຕ່ລະມື້. ແຕ່ວ່າບາງອັນກໍບໍ່ໄດ້ຖ່າຍໃຫ້ເບິ່ງ. ແຕ່ວ່າບາງອັນກໍບໍ່ໄດ້ຖ່າຍ ແຕ່ວ່າສ່ວນຫຼາຍ ບາງອັນກໍບໍ່ໜ້ານຳສະເໜີ. ແມ່ນ ຕົວຢ່າງເຊັ່ນ ອູຄຳມັກເວົ້າຂວັນຄົນອື່ນ. ຕົວຢ່າງເຊັ່ນ ຕົວຍ່ອຍມັກພາອູຄຳເວົ້າຂວັນຄົນອື່ນ. ເອົາ ເຈົ້າກັນໄປ. ຂີ່ລົດມາ 40 ນາທີແລ້ວທຸກຄົນເອີຍ ຍັງບໍ່ຮອດໃສບາດນີ້. ໂອ້ໂຫ ລົດຕິດແທ້ເອົາວ່າ ຕິດແທ້ຕິດວ່າ ຕິດແທ້ຕິດວ່າ ຕິດ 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 ເອົາແລ້ວວ່າ. ມື້ນີ້ວັນຈັນເນາະທຸກຄົນ ເຂົາເຈົ້າມາວຽກມາງານ. ປະເທດໄທຈະມີສະພານລອກສະພານລອຍ ຫຼືໄປທາງລອກທາງດ່ວນ. ໂອ້ຍ ເບື່ອແຮງກັບການຂີ່ລົດເຂົ້າມາໃນເມືອງນີ້ ຊັງ ຊັງ. ຄັນເຂົ້າມາແລ້ວນີ້ ຕ້ອງຂີ່ລົດຈັກມາດີກວ່າ ເບື່ອອີ່ຫຼີ. ແຕ່ມັນກໍຈຳເປັນແຫຼະ ດຽວນີ້ມີລູກແລ້ວມັນຂີ່ຈັກບໍ່ໄດ້ລະ ຫຍຸ້ງຍາກກໍແທ້ວ່າ ມາກໍໄດ້ ຕິດກໍຕິດໂພດ. ຕິດວ່າແລ້ວບໍ່? ແມ່ນ ທາງໜ້ານີ້ ໂບໄອ້ມາເຮັດຫຍັງຢູ່ຫັ້ນ? ອັນຜູ້ໂຮງງານນ້ຳກ້ອນເທົ່າໂບນີ້ລະແມ່ນ ຢາກວ່າມີທົ່ວປະເທດລາວ. ໂຕຍມາວຽງແລກໆນີ້ ໂຕຍເຫັນລະເດ້ ໄດ້ຫຼາຍປີແຮງລະ. ນະຄອນຫຼວງ. ຮະ? ທົ່ວນະຄອນ ທົ່ວນະຄອນເລີຍຫວາ? ບໍ່ແທ້ວ່າເນາະ ແຕ່ວ່າຂ້ອຍວ່າຄືຊິເຮັດຫຼາຍໂຮງເນາະ. ບໍ່ເຮັດໂຮງດຽວ ເຮັດໂຮງໃຫຍ່ໆຫວາ? ຫຼາຍໂຮງ. ຄ່າໄຟນ້ຳກ້ອນກໍບໍ່ທຳມະດາເດ້. ສ່ວນຊິຮອດນີ້ທຸກຄົນເນາະ ໃຊ້ເວລາເປັນຊົ່ວໂມງ. ລົດຕິດແທ້ຕິດວ່າມື້ນີ້ນີ້. ດຽວເຮົາໄປຮັບປ້າກ່ອນ. ເຄີຍມາຟ້ອນຢູ່ເທື່ອໜຶ່ງ. ແມ່ຂ້ອຍຮັບໄປປະກາດຢູ່ນີ້ແຫຼະ ຕອນນັ້ນ. ເຄີຍມາຟ້ອນ. ຮັບໄປປະກາດຕອນລາວຕໍ່ອັນນ່າ ຊ່ຽວຊານປະສູດພະຍາດຍິງ. ຈະອ້ວນໆຫັ້ນນະ? ບໍ່ອ້ວນ. ເປັນຕາຊິບໍ່ອ້ວນ ມາຮັບໄປປະກາດນາຢູ່ ໄອ້ຕ້ອມໃສ່ໝວກອັນ ເອົາໃສ່ງັດຂ້າງຢູ່ ໄອ້ຕ້ອມ. ຄືອີນ້ຳຂີງ ອີນ້ຳຊາວະ. ຄືນ້ຳຊາ. ປາດຕິໂຕ ບ້ານຄົນດັງ ອູຄຳເບິ່ງຕະຫຼອດເພິ່ນວ່າ. ເຂົ້າມາພາປ້າມາສັກຄິ້ວສັກຫຍັງເນາະ. ພຸ້ນນະ ລ້ຽງປາຄາບອີກ. ຫາກໍເຄີຍມາຄັ້ງແລກເນາະ ເດີນຕາມ GPS ໄປ. ເປັນຈັ່ງໃດ ເຂົ້າບໍ່ໄດ້ຢູ່ນີ້ແຫຼະ. ເຮົາກໍເຂົ້າໄປເລີຍ. ປ້າສາຍໄດ້ຈອງຄິວເຂົ້າໄປບໍ່? ລອງໄປເບິ່ງ. ດຽວໂທຫາອ້າຍພອນກ່ອນ. ສຸດຍອດ. ເປັນໃດນ້ອງອູ? ນ້ອງອູບໍ່ຢາກເຫັນຫຍັງຫວາ? ອັນນີ້ເປັນອັນນ່າ ຄ້າຍໆເປັນຄລີນິກ ກໍເປັນຫຍັງ? ເປັນບ່ອນສັກຄິ້ວທີ່ອັນດັບໜຶ່ງຂອງລາວ. ອັນດັບໜຶ່ງເລີຍນະ? ແມ່ນ. ເຈົ້າຄືຮູ້ວ່າອັນດັບໜຶ່ງ? ລາວດັງເດ້ ຜູ້ໃດກໍຮູ້ຈັກລາວ. ປາຄາບເລີຍ. ປາສຸພາບ. ປາຄາບ. ໂດຍ. ໄດ້ເຮືອນສ່ຳນີ້ໂອເຄບໍ່? ໂອ້ ແຕ່ວ່າຄັນຍັງນ້ອຍ ໂອ້ ໄດ້ເຮືອນສ່ຳນີ້ໂອເຄບໍ່? ຂ້ອຍຊິເອົາເງິນມາຊື້ຕົ້ນໄມ້ ໂຕນີ້ຂ້ອຍຍັງບໍ່ມີ. ໄປເຮັດ ເອົາລູກກັນເຂົ້າໃນລົດ. ເອົ້າ ອຸ້ມລູກໄປ. ອາໂຈ້ ໄປກິນເຂົ້າກ່ອນ. ເອົາ ເອົາ ອາໂຈ້. ຕອນນີ້ເຮົາອອກມາກິນເຂົ້ານະທຸກຄົນ ຮ້ານແວນາ. ໂຕຍກໍບໍ່ເຄີຍມາຄືກັນແຖວນີ້ ໂຕຍບໍ່ຮູ້ຊ້ຳວ່າຢູ່ແຖວໃດຂອງປະເທດລາວ ແຕ່ວ່າກະມາຊື້ນົມເນາະ ໃຫ້ຫຼານຊາຍ ເພາະວ່າເພິ່ນຍັງບໍ່ທັນໄດ້ກິນນົມເທື່ອ ມາລໍຊື້ນົມ. ຮ້ານນັ້ນບໍ່ມີ ໂຕຍເລີຍຍ່າງມາໄກອີກ. ດຽວໄປເບິ່ງວ່າໃນຮ້ານຊິເປັນຈັ່ງໃດເນາະ. ອັນນີ້ເຮົາກໍມາຄັ້ງແລກແຖວນີ້. ນີ້ທຸກຄົນ ຕອນນີ້ນີ້ກະມາຢູ່ສະຖານທີ່ທີ່ເຮົາຊິມານັ່ງຫຼິ້ນມື້ນີ້ນະທຸກຄົນເນາະ ມາກິນເຂົ້າເນາະ. ແຕ່ວ່າປ້າສາຍກັບອູຢູ່ໃສຫູ? ໂອ້ ຢູ່ທາງໜ້າພຸ້ນນະທຸກຄົນ ພໍດີພໍງາມເລີຍເນາະ. ນີ້ ຢູ່ພີ້ເດີ. ຄືມີແຕ່ນີ້ ມາກິນເຂົ້າເດີ. ໂອ້ ຍຳມີ ຍຳມີ ແກງຈືດຫວາ? ແກງຈືດຄືສາຫຼ່າຍ. ໃຫ້ໝໍນ້ອຍກິນຕິ? ໝໍນ້ອຍຍັງເຮົານະ ລູກ້າຊິກິນ ໝໍນ້ອຍໄດ້ໝໍເຍີະໄດ້ເນາະ. ເອົາໃຫ້ລູກ້າກ່ອນ. ລູກ້າ ລູກ້າກໍກິນບໍ່? ຕອບກໍຕອບບໍ່ໄດ້ເດ້ເນາະ. ເມື່ອນີ້ຕົ້ມເຂົ້າຍັງອໍໂຕ້ວ່າ ເຂົ້າໝົດລະ. ເປັນຕາແຊບຢູ່. ເຈົ້າສັ່ງຫຍັງແດ່ກໍອູເມື່ອກີ້? ຕຳບັກຫຸ່ງ ທອດຂາໄກ່ແດ່. ເອີ ທອດຂາໄກ່ນີ້ຄືຢູ່ເດັກນ້ອຍມັກ. ກ້ອຍປານິນສຸກ ອັນອີກຮູ້ເນາະ ອ່ານເນາະ ລືມ. ອັນນີ້ກໍຄັກຄືກັນ ແກງຈືດນີ້ ສົດຈວກໆນີ້ມີແຮງ ຄັກເລີຍນີ້. ລູກ້າມັກກິນເຂົ້າກັບຊຸບ. ຕອນນີ້ນີ້ຖ້າຄິວເນາະ ຖ້າເອື້ອຍພອນເພິ່ນມາແຕ່ໄອເຕັກແດ່ ກໍເລີຍແບບມາກິນເຂົ້າຖ້າຊະ ມັນສວຍລະ. ຄັນວ່າຊິຖ້າເພິ່ນກໍ ດຽວສ່ວນຊິຖ້າກໍຫິວເຂົ້າຍາກອີກເນາະ ອູເນາະ. ແມ່ນ ດຽວມັນຊິຍາກແບບວ່າໄດ້ຖ້າກັນຫັ້ນນະ. ຫິວເຂົ້ານີ້ຕາຍກໍ ຊິໄດ້ເຈີອັນ ຄຸນອັນຢູ່ນີ້. ຮະ? ຄັນຄຸນອັນມາຮອດຕອນແລງຊິໄດ້ເຈີກັນຢູ່ນີ້. ວ່າ ເຈົ້າວ່າລາວມາບໍ່? ເອົ້າ ຂ້ອຍວ່າມາ. ເອີ ຂ້ອຍກໍວ່າມາຄືກັນ ຄືຂະໜາດໃດມັນຊິບໍ່ມາ ຊິບໍ່ມາ ສຸດທ້າຍກໍມາ. ພໍຫຼໍ່ພໍວໍອີກທີລະ. ແຕ່ວ່າລາວມາແຕ່ນະຄອນປະຖົມພຸ້ນຫວາ? ໂອ້ ດົນຕິ ມາແຕ່ນະຄອນປະຖົມ. ມື້ເຊົ້ານີ້ຄັນວ່າອອກມາກໍໜ້າຈະປະມານຄ່ຳໆກໍຮອດຢູ່. ໄກຢູ່ເດ້. ອາດຈະຂ້າມດ່ານ 10 ໂມງຂ້ອຍວ່າ. ກາງຄືນຫວາ? ເດິກໆພຸ້ນແຫຼະຈັ່ງຊິຮອດ ຄັນລາວຮອດນະ. ຕັກໃສ່ຖ້ວຍອັນແບ່ງເລີຍແມ່ອູ. ຂ້ອຍຖ້າເຂົ້າມານີ້ນະ ຂ້ອຍຕັກບາດດຽວ. ຫວາ? ຍັງບໍ່ມີເຂົ້າກິນ ເນາະ ເພາະວ່າສັ່ງຫຼາຍແນວຢູ່ທຸກຄົນ ແຕ່ວ່າກໍມາເທື່ອໜ້ອຍ. ຮະ? ອໍ 4 ແລ້ວຫວາ? ຕັກແບ່ງໆກັນເລີຍ. ອໍ ອໍໂຕ້ ສົດ ໃຫຍ່ມາກ ສົດກິນຫຼິ້ນທ່າເນາະ ງ່າຍເນາະ. ຊິຮຽນເຮົາຈັບກ້ອງອີກນີ້ນະ. ເອົາເຈີເດ້ ຕອນນັ້ນຫຼານກຳລັງເຮີຫຼານເດ້. ຫຼານຜູ້ດຽວເລີຍເນາະ. ເອີ ກິນຜູ້ດຽວແຫຼະສະບາຍ. ອັນນີ້ດຽວຕັກປັນກັນກິນກ່ອນທຸກຄົນເນາະ. ໜ້າຈະຊ່ວງແລງໆພຸ້ນແຫຼະຈັ່ງຊິໄດ້ກັບເຮືອນ ເພາະວ່າໄປສົ່ງເພິ່ນໄປນັ້ນໄປນີ້ເນາະ. ແນວຢູ່ ບໍ່ໃຫ້ ໂຕກັນທັງນັ້ນ. ຫົວມັນແຂງດີ ຫົວມັນຕັ້ງໃຈທັງເຮົາ ທັງອັນເຊິ່ງຫົວລູກກະໂພດໃຈ ຫົວຈະ ໂອ້ ຫົວແຂງແລ້ວບັດລະເນາະ ເນາະ ອັນຫົວແຂງແລ້ວເນາະ. ບໍ່ຄ່ອຍເປັນໄຂ້ເລີຍກໍ ພໍດີ ຄັນຊິວ່ານີ້ ຫາກໍເປັນໄຂ້ມື້ກ່ອນນີ້ເທື່ອດຽວນີ້ແຫຼະ ແຕ່ວ່າ ກິນຢາເທື່ອໜຶ່ງ ແຕ່ວ່າກິນຢາເທື່ອໜຶ່ງແລ້ວກໍດີເລີຍ ຕື່ນມາ. ເອີ ແມ່ນແຫຼະ ເສື້ອເປັນນຸ່ງເສື້ອຜ້າ ຕາກແດດຖືກຝົນນີ້ ເຮັດອັນພໍດີໜຶ່ງໄວ້ຮຽນ ອັນຕາກແດດຊື່ໆ ກໍໄປນີ້ນະ ລະເນາະ ເອົາແມ່ແອບເລີຍລະ ແດດຮ້ອນ ມາເອົາຫຼໍ່ ຕາກແດດ ໄປໄວ້ຫຼັງບ້ານເນາະ ຢູ່ ຖາມຫາລູກເດ້ ຢູ່ຫຼັງບ້ານຫັ້ນ ເອົາຕາກແດດໄວ້ ຄັນຊິວ່າກະ ຄັນວ່າຮຽນອັນນີ້ ມັນກະບໍ່ມີພູມຕ້ານທານເທື່ອເນາະ ຄັນໄວ້ແຕ່ເຮືອນເນາະ ໄວ້ແຕ່ໃນຫ້ອງ ຮັກມັນຫຼາຍພັດເປັນໂທດ. ທຸກຄົນເນາະ ຖ້າອາຫານມາກ່ອນວ່າຊິມີຫຍັງແດ່ເນາະ. ເສັດ ບໍ່ໄດ້ກິນເຂົ້າແທ້ ອະລ່ວຍ. ໃຄແຕ່ອອໂຕ້ມານັ່ງກິນດີ. ມີຫຼາຍແນວຢູ່ທຸກຄົນເນາະ ຕຳບັກຫຸ່ງອີກມື້ນີ້ ແຕ່ວ່າກໍກິນແລ້ວກໍໄປແນວໃໝ່ເນາະ. ອອໂຕ້ນີ້ເຂົາວ່າລາຄາຢາກໃຫ້ຢູ່ໃນ ຮະ? ນັ້ນ ຈະໝູກັບທະເລ ເອົາເລີຍຕົວ ເອົາໝູຫະ. ເອົາຕິບເຂົ້າໃຫ້ຂ້ອຍໜຶ່ງດູ. ມັນຍັງເປັນຍ່າງລິນ ເຮັດອະລ່ວຍ ບໍ່ໄດ້ກິນເຂົ້າແທ້ ກິນເຂົ້າກ່ອນທຸກຄົນ. ບໍ່ວ່າ ໂອ້ ປັກສັນວ່າຢູ່ເຮັດຢູ່ພີ້ ມັນມີຮ້ານເຂົ້າປຽກອັນ ມີຮ້ານເຂົ້າປຽກອັນ ໂອ້ ບໍ່ເຫັນແຫຼະ ສົງໄສປິດໄປລະ. ແຕ່ກີ້ແຖວນີ້ອູ່ໄດ້ຢູ່ແຖວນີ້ເດີທຸກຄົນເດີ. ໂອ້ ແຕ່ກີ້ນີ້ແຖວນີ້ຫັ້ນເປັນບຶງເປັນໜອງໝົດ ປ້າ ແລ້ວອູ່ຈະຂີ່ ອູ່ຊິແວະຂີ່ເບິດແຖວນີ້ ຊ່າງວ່າ ປ້າ ປ່ຽນໄປຫຼາຍຂະໜາດ. ແຕ່ກີ້ອັນນີ້ເປັນບຶງ ເປັນບຶງ ເປັນບຶງໝົດເລີຍ. ນ້ອງອູ່ຢູ່ນະ ດຽວນີ້ເຂົາຖົມໝົດ ປ້ຳນ້ຳໝອກນ້ຳມັນບໍ່ມີນະ ແຖວນີ້ບໍ່ມີຫຍັງເລີຍນະ ຕອນມາຢູ່ນະ. ດຽວນີ້ເນາະ ພໍດີໄປສົ່ງປ້າໄປສັກຄິ້ວມາ. ນ້ອງອູ່ບໍ່ໄດ້ມາ ບໍ່ໄດ້ມາແຖວນີ້ນີ້ ເກືອບວ່າເປັນຕັ້ງແຕ່ 2018 ນະ ຕອນນີ້ 2000 ໂອ້ 25 ຈັກປີລະ ໄດ້ບຶງແບບນີ້ 7 ປີລະ. ແມ່ນ ເປັນບຶງແບບນີ້ໝົດເລີຍນະ ແຕ່ກ່ອນນະ. ໂອ້ ຟາມເປັດກໍປ່ຽນມາດ້ານນີ້ລະ. ແຕ່ກີ້ມານຳໝາຢູ່ພີ້ແຫຼະ ໝາມາກິນເປັດກິນໄກ່ເຂົາ. ມາໄກປານນີ້ພຸ້ນນະ. ໂອ້ ຂ້ອຍຫັ້ນບໍ່ເຮັດເດີນະ ທຸກນຳໝານະ ຂ້ອຍຫັ້ນນະ ນຳໝາ ນຳແທ້ນຳວ່າ ບຶດລະໄປກັດແກະເຂົາ ບຶດລະໄປກັດເປັດເຂົາ ບຶດລະອັນເດີຈັກອັນເດີ. ນີ້ ອັນນີ້ແມ່ນເຮືອນ ເຮືອນລັດຖະມົນຕີ ອັນນີ້ ຂ້ອຍເຄີຍມານຳໝາຢູ່ນີ້ອີກ ອັນນີ້ກໍໄດ້ ມາໝົດແທ້ໝາເຈົ້ານີ້ ມາໝົດນະ ໝາຂ້ອຍຜູ້ໃດກໍຊັງນະແຖວນີ້ນະ ເຂົາຊັງໝາຂ້ອຍເອົາແຖວວ່າ. ອັນນີ້ເຮົາອອກໄປແລ້ວ ລ້ຽວຊ້າຍເນາະ ອັນນີ້ຂຶ້ນກັບດົງຄຳຊ້າງ ເຮົາລ້ຽວຂວາ. ອູ້ ເຮືອນຫຼັງນີ້ຍັງຢູ່ ລ້ຽວຂວາຫວາ? ເອີ ໂອ້ ອອກໄປທາງເກົ່າເອົາ ເອີ ອອກທາງເກົ່າກໍໄດ້. ນີ້ ເຮືອນອູ້ເຄີຍຢູ່ ນີ້ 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 ຫຼັງໃຫຍ່ໆ ທາງຫຼັງນະ. ໂອ້ ເຮືອນອັນນີ້ເຂົາເຈົ້າກໍເຮັດຢູ່ກາງບຶງເລີຍເນາະ. ແມ່ນ ນີ້ມານຳໝາຢູ່ເຮືອນຫຼັງນີ້ແດ່ ເຮືອນຄົນລວຍນີ້ ນຳເອົາແຖວວ່າ ກັດແກະເຂົາອັນນັ້ນນະ ບໍ່ຮ້ອນໃສ່. ແຕ່ກ່ອນກໍບໍ່ມີໄຟແດງ ໝ່ອງນີ້ກໍໄດ້ ທ່ຽວແຕ່ພີ້ນະ ໄປໂຮງຮຽນຢູ່ບ່ອນເຈົ້າຢູ່ພຸ້ນນະ ຕຸ້ຍ ຢູ່ ເມື່ອກີ້ກໍຍັງອັນແມບໆ ຢູ່ໆ ແລ້ວວ່າແດງໄຟ ງຶດຂະໜາດ. ອັນນີ້ຕາຍແລ້ວຕິນີ້ ໄຟແດງຕົວນີ້. ອັນນີ້ເຂົາເຈົ້າເອີ້ນໜອງໄຮ ອັນນີ້. ນີ້ລົດແມ່ເພັດ ແມ່ນຊະບໍ່? ເອີ ນີ້ລົດແມ່. ໂອ້ ພໍດີແມ່ເລີກການ ແມ່ຂ້ອຍຈື່ 3973. ບໍ່ແວະກ່ອນຫວາ? ນີ້ແມ່ ແມ່ນແຫຼະ ແມ່ນແມ່ແທ້ໆ. ຕົວໄກກໍບໍ່ແວະເນາະ ຊິວ່າ ມື້ໜ້າກ່ອນ ມື້ໜ້າ ມື້ໜ້າຕະຫຼອດ. ສ່ຳນີ້ແຫຼະ ແມ່ມາເຮືອນຈັກໂມງລະ? 5 ໂມງ ນີ້ 5 ໂມງແມ່ນລະ ແມ່ເພັດຕ້ອງມາສ່ຳນີ້. ມື້ນີ້ນີ້ວ່າຊິໄປແວະອັນນ່າ ຫຼິ້ນແຄມຂອງແດ່ ໄປນັ້ນໄປນີ້ແດ່ ໂອ້ ຫຼາຍແນວຢູ່. ເມື່ອກີ້ນີ້ມີແຮງເຕີບໜຶ່ງທຸກຄົນ ເມື່ອຄືນນີ້ຫຼິ້ນຫຼາຍ ອັນນ່າ ກິນນຳອ້າຍ ຕີຕ້ອມໝົດຄືນ ບໍ່ໄດ້ນອນລະເມື່ອຍ ຂ້ອຍໄດ້ແຕ່ເຕັ້ນ ໄປຫຼັບຢູ່ຫັ້ນ ປະຕິໂທ ຕື່ນຂຶ້ນມາມີແຮງຂະໜາດ. ອອໂຕ້ກໍມີແຮງເອົາແທ້ ອອໂຕ້ກໍຫຼັບມີແຮງຂະໜາດ ຕື່ນມາແຮ່ໆ ຢູ່ ບໍ່ໄຫ້ຈັກບາດ. ຈີນ ອັນນີ້ເຂົາເອົາມາຂາຍກໍໄດ້ຂາຍດີຢູ່. ໂອເຄໄດ້ແພງ ຂຶ້ນກັບເຂດດົງຄຳຊ້າງເນາະ ເນາະ. ອອກນີ້ກໍໄດ້ຕຸ້ຍ ລ້ຽວຂວາເລີຍ ເອີ ລ້ຽວຂວາອອກຫຼັກ 8 ເລີຍນີ້ນະ. ໂທລະສັບບັງ ນີ້ເດີ ລ້ຽວຂວາອອກຫຼັກ 8. ແຖວນີ້ນີ້ແຕ່ກ່ອນມາຕະຫຼອດ ມາຊື້ນ້ຳກ້ອນ ຢູ່ເຮືອນ ຢູ່ພຸ້ນກັນ ຄົນຂ້າງໆ ຖ່າຍຄລິບມານີ້ໄດ້ບໍ່? ໄດ້ລະຫວາ? ໄດ້ຢູ່ນະ ຄົນຂ້າງໆ ເນາະ ມີແຕ່ຄົນຂັບລົດເນາະ. ຄົນຂັບລົດບໍ່ໄດ້ ແຕ່ວ່າຄົນຂ້າງໆ ໂອ້ຍ ເອົາ ຢຸດກ່ອນລູກ. ໂອເຄ. ມາແຄມຂອງຫາກໍເຫັນ ເຄີຍເຫັນລົດນີ້ ອູ້ຈັບເບິ່ງ. ຂ້ອຍບໍ່ເຄີຍເຫັນຈັກເທື່ອ. ລົດອັນນັ້ນມັນບົດນະ ບົດໃບໄມ້ ບົດກິ່ງໄມ້ເລີຍ ໃຫ້ມັນລະອຽດ. ຂ້ອຍກຳລັງຈະວ່າລົດສີດຳນີ້. ອຸ້ຍ ລົດຈິບອັນນີ້ນະ. ງາມເນາະ ແພງເດ້ ເນາະ. ເດ້ ໂອ້ຍ ເຂົາເຈົ້າບົດລະອຽດເລີຍ. ໂອ້ ຂ້ອຍກໍຫາເຫັນໄດ໋ນີ້ ຢູ່ອອສເຕຣເລຍໜ້າຈະເຫັນຕະຫຼອດຢູ່ເນາະ. ຢູ່ພຸ້ນເຂົາກໍເຮັດນີ້. ໂອ້ ເອົາໄປເຮັດຝຸ່ນນີ້ຄັກຂະໜາດໃດ໋ນີ້. ຄັກແທ້ວະ. ຫາບໍ່ເຄີຍເຫັນ. ໂອ້ ອັນນີ້ເຂົາມາຈັດການຕົ້ນໄມ້ເດ້. ກໍແປນຫູແປນຕາໄດ້ແລ້ວເນາະ. ນະຄອນຫຼວງວຽງຈັນ. ໃນມື້ເຊົ້າເຮົາມາວຽກຢູ່ນີ້ ມື້ເຊົ້ານີ້ ຢູ່ແບັງຕົວນີ້ນີ້. ໄປຈອດທາງໜ້າພຸ້ນເນາະ. ຈອດທາງໜ້າຍ່າງລົງ. ເອົ້າ ພິດຊາຫວາ? ພິດຊາແຄມຂອງແຖວໃດກໍຕຸ້ຍ? ເຮົາຊິໄປໃສນີ້ເຮົານີ້? ຈອດລົດຢູ່ທາງໜ້າ ຍ່າງຫຼິ້ນແຄມຂອງຕິ ໃສ? ຫຼືໄປເຈີເຂົາຢູ່ຮ້ານພິດຊາຫວາ ດຽວເດີ. ບໍ່ ໄປແຄມຂອງ. ອໍ ໄປແຄມຂອງ. ໄປຫາເຮົາຕິ. ຈອດນີ້ແຫຼະ. ເລີ່ມຂາຍແລ້ວຕິ. ເລີ່ມແລ້ວ. ຂາຍແລ້ວ. ຂາຍແລ້ວ. ໂອ້ ປິດກ່ອນ ໄປ. ໂອ້ ຫຼັບອີກແລ້ວ ໂອ້ ບໍ່ຕື່ນນະ. ເຊີພາສາຍເບິ່ງເດີ ຄລິບເບິ່ງເດ້ ຄິວມື້ນະ. ໂຖ ໝົດເງິນບັກຫຼາຍ ໝົດເງິນບັກຫຼາຍຊິເດ້. ໂອ້ ແພງຄັກເນາະ. ຫາກບໍ່ຄິດວ່າຊິໝົດຫຼາຍປານນີ້ກໍ ອີກຄືວ່າ ໂອ້ຍ ສັກຄິວມັນກໍຍັງຂີ້ຫຼ້າຍ ກໍຊິປະມານລ້ານສອງລ້ານນີ້ແຫຼະຕິຊີ້ນະ. ຟາດໄປເຮັດ 5 ລ້ານປາຍ. 5 ລ້ານປາຍກໍເກືອບໝື່ນແມ່ນລະວະ 8300. ນີ້ເຄື່ອງງາມຢູ່ເດ້ລະ. ມາແວະຊື້ເຄື່ອງ ມາແວະເບິ່ງຕະຫຼາດໜ້ອຍໜຶ່ງທຸກຄົນ. ອູ້ ດຽວຂ້ອຍຊິຫາຊື້ໂສ້ງໄວ້ເຮັດວຽກຈັກໂຕກ່ອນວະ. ນີ້ໂສ້ງຂາຫຸບນີ້ບໍ່ອູ້? ເຂົານຸ່ງໄປຫຼິ້ນຕິ ຕົວນີ້ເຂົາບໍ່ນຸ່ງເຮັດ ນະ ເຮັດກໍໄດ້. ໂສ້ງຂາຫຸບເດ້ ໂສ້ງອັນນີ້ນີ້ເດ້. ແບບນີ້ເທົ່າໃດນີ້? ອ້າໂຫ ມັນແພຍືດດີກວ່າລະ. ບັດກັບຊິຂຶ້ນລົດລະມາແວະເບິ່ງອີກເທື່ອໜຶ່ງ. ແພມັນຍືດດີ ເວລາມັນອ້າຂາມັນກະຊິບໍ່ຂາດເດ້. ແຕ່ວ່າລາຄາ 290,000 ກໍຖືວ່າເຕີບໜຶ່ງ. ຄ່ອຍໆຍ່າງ ໂອ້ ຕາຍລະຍ່າງຍາກ. ເດ້ ພາສາຍ ຊຸດນະ ຊື້ຊຸດມົ້ງນີ້ແມ່ ພາສາຍ. ອັນນັ້ນນະ ລູກກັບຫຼານ. ເສື້ອນີ້ໄປນຸ່ງດິນກໍຂ້ອຍ ບໍ່ງາມ. ເອົາຊຸດອັນຊົນເຜົ່ານີ້ໄປ ເຂົາຊື້ໄປງາມກວ່າ. ເທົ່າໃດນີ້ນະ? ຂ້ອຍບໍ່ໄດ້ຊື້ໂສ້ງນີ້ ຊື້ຕັ້ງແຕ່ສະໄໝມັນ 25,000 ພຸ້ນ. ສະໄໝ 25,000 ກໍມີຊະບໍ? ມີເລີຍເນາະ ແຕ່ສະໄໝປີໃດພຸ້ນ. ໂອ້ ສະໄໝພໍ່ກະດວດພຸ້ນຫວາ. ສະໄໝເປັນສາວນ້ອຍພຸ້ນລະ. ຊື້ເສື້ອໃຫ້ອອໂຕ້ດູ ໃສ່ຊຸດໃຫ້ອອໂຕ້ແດ່. ເອົານັ້ນແຫຼະ ເອົານັ້ນແຫຼະ. ສີໃດ? ມີຫຼາຍສີເດ້. ງາມຫຼາຍໂຕຢູ່ເດ້ລະເນາະ. ໂອ້ຍ ໂອ້ຍ ແໜ້ນ ໄຄແຕ່ມືໄວ. ງາມລະໂອ້ ເນາະ ນຸ່ງງ່າຍເນາະ. ສີນີ້ແຫຼະ ເອົາເລີຍ ເອົາເລີຍ. ເທົ່າໃດນີ້ນະ? 60 ແມ່ນບໍ່? ເພື່ອຕໍ່ 5,000 ກີບເດ້. ລູກສາວເດ້. 60 ເພິ່ນອັນນັ້ນຢູ່ ຕໍ່ມັນ 60 ໄດ້ຢູ່. ພວກເຮົາມາແວະຊື້ເຄື່ອງ ອັນນີ້ນີ້ກໍເປັນເຄື່ອງແບບລາວໆເລີຍ ຄ້າຍໆແບບຢູ່ຊຽງໃໝ່ ຊຽງຄານຫຍັງ ມັນມັກມີເນາະທຸກຄົນ ເສື້ອປະມານນີ້. ຊຸດອັນນີ້ງາມກໍ ຊື້ໄປບຸນນະ. ມີສິ້ນນຸ່ງ. ໃສ່ໄປບຸນໄປຫຍັງຄັກກໍ ບຸນແບບຄົນລາວນີ້ນະ ນຸ່ງສະບາຍອັນນີ້ ລົງເລງ ລົງເລງ. ເອົາຜືນໜຶ່ງ. ເອົາໄໝ? ຂ້ອຍໄດ້ບໍ່ເອົາອະ? ເອົາແມ ເຢັນໆ ນຸ່ງບໍ່ສົມປູນ. ໂອ້ ບໍ່ສົມປູນ. ນີ້ຊົງເອວຕານນະ. ບໍ່ໄດ້ວ່າແບບວ່າມາຊົງຂາສັ້ນກັບບໍ່ຄ່ອຍມີກໍ ຊົງຂາສັ້ນແບບນີ້ໄປໃສ່ຄືຊິຄັກ ແບບຫົວຫຸບນີ້ຄັກກໍ. ຕົວມີຕົວໜຶ່ງຕອນນັ້ນ FC ອັນສົ່ງມາໃຫ້ນຸ່ງຄັກໆ ເປັນມາດຕະຖານຢູ່ແລ້ວ 60 70. ພໍດີເຫັນນະ ເພິ່ນໜ້າຈະເປັນຢູທູບເບີທາງຫວຽດນາມເນາະ ແຕ່ຕົວກໍຍັງບໍ່ຮູ້ຈັກເພິ່ນດອກເນາະທຸກຄົນ. ເຫັນເພິ່ນອັນນີ້ກໍເລີຍແບບນະ ຖ່າຍຄລິບເບິ່ງໜ້ອຍໜຶ່ງນີ້ ແຕ່ຕົວກໍບໍ່ຮູ້ກັນ ແຕ່ວ່າໜ້າຈະເປັນຄົນຫວຽດນາມ ຄົນໄປຂໍຖ່າຍຮູບຫຼາຍເດ້ ໜ້າຈະເປັນຄົນດັງເລີຍແຫຼະ. ໃຜຮູ້ບອກແດ່ເດີ ໃຜຮູ້ຈັກບອກແດ່ ໃຜຮູ້ຈັກບອກແດ່ເນາະ. ກ້ອງເພິ່ນບັກໃຫຍ່ ຖາມນີ້ ເປັນຄົນຫວຽດນາມ ເຈົ້າຖາມໄໝ ຖາມເປັນນະ ແໜ່. ເປັນຄົນດັງຂອງທາງຫວຽດນາມເລີຍນີ້ ກ້ອງສອງໂຕສາມໂຕ. ໂອ້ໂຫ ບາດເຮົາໂທລະສັບໜ່ວຍດຽວ ອຸຄຳເອີຍ. ຢູທູບເບີຢູ່ຫວາເຈົ້າ? ຮະ? ເຈົ້າຢູທູບເບີຢູ່ຫວາ? ຢູທູບເບີປາບອກຄໍແຕກ. ຮະ? ຢູທູບເບີປາບອກຄໍແຕກ. ບັດເບິ່ງຂອງເພິ່ນ ເບິ່ງຂອງເພິ່ນ ເບິ່ງກ້ອງເພິ່ນ. ປາດໂທ້ ກະໂຫຼ ສຸດຍອດເລີຍ. ສະແດງວ່າຄົນຫວຽດນາມຮູ້ຈັກລາວຫຼາຍ. ຖືວ່າເພິ່ນເປັນຄົນດັງແບບໃນລະດັບໜຶ່ງ. ບໍ່ຖາມກໍໄດ້. ແຕ່ຄົນຫວຽດນາມເພິ່ນນັ້ນນະ ຮູ້ຈັກກັນຫຼາຍເດ້ ໂດຍບໍ່ຮູ້ຈັກເພິ່ນເນາະ. ເດ ຖາມເອື້ອຍເພິ່ນນີ້ເດ. ເອື້ອຍ ເພິ່ນເປັນຄົນດັງທາງຫວຽດນາມຫວາ? ເພິ່ນເຮັດຢູທູບຫວາ? ເພິ່ນເປັນຢູທູບເບີ ເປັນຫຍັງ? ເຮັດອາຫານ ເຮັດຫຍັງຫຼາຍແນວ. ໂອ້ ແບບສະໄຕຊ່ວຍເຫຼືອຄົນຊີ້ຫວາ? ພາສາລາວຂ້ອຍບໍ່ຂຽນບໍ່ໄດ້. ພາສາອັງກິດເດ? ອັງກິດອະ ທີ່ຫວຽດເຈົ້າເປັນອັນນີ້ເລ່ນ. ເພິ່ນເປັນຄົນດັງອີ່ຫຼີເນາະ. ເພິ່ນຊື່ອ້າຍຫຍັງ? ຊື່ຫາຍ. ຫາຍ. ແລ້ວຍັງໄປໃຫ້ເງິນ ເອົາເງິນໃຫ້ຄົນ ມັນ ວ່າ ເຈົ້າໄດ້ບໍ່ ໂອ້ ສຳບາຍບໍ່ຫຍັງ ແລ້ວເອົາເງິນໃຫ້ເຂົາເຈົ້າ ເປັນນ້ຳຊວນນ້ຳຫຍັງມານັ້ນ ແລ້ວເອົາມາ. ໂອ້ ອາຫານ ເພິ່ນ ມີຫຼາຍໆຢ່າງ ເພິ່ນອັນນະ 1.82 ລ້ານ 1 ລ້ານ 2 ແສນ. ວ່າ ເພິ່ນວ່າອັນຄົນອັນນະ ຢູ່ຊາປາ ຊາປາທີວີ. ໂອ້ ວ່າ ດຽວຂ້ອຍຊິອັນນັ້ນດີກວ່າວະ ຂ້ອຍຄືເຮັດແບບເຈັບຂາ ເຈັບຂາໄປຫາລາວໜ້ອຍໜຶ່ງ. ລາວຕຽນຟູດທົວ. ອໍ ລາວໄປແບບເປັນຊົ່ວໂມງ ເປັນຊົ່ວໂມງເລີຍ. ໄປ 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 ໄປດີກວ່າ. ໂອ້ ລາວເຮັດຄລິບ ຮູ້ຈັກເພິ່ນ ເປັນຊົ່ວໂມງຍາວໆ. ວ່າໄດ້ເຮົາໄດ້ຖ່າຍຄລິບເບິດມື້ນັ້ນນະ 30 ນາທີ. ເຮັດຄລິບເປັນຄົນເບິ່ງ ຄົນເບິ່ງເປັນແສນ ກໍຖືວ່າເຕີບໜຶ່ງເດ້ເນາະ. ໄປ ໄປຕໍ່. ຜູ້ຄຳໄປເຈີຄົນດັງ ລາວກໍໄປວັບໄປວັບ. ອູ ເສື້ອກໍງາມ ກໍຫຍັງຢູ່ເດ້ລະ ເຄື່ອງນຸ່ງຫຍັງກໍໄດ້. ຄັນຊິວ່າຢູ່ນີ້ຄົນຫວຽດນາມກໍຫຼາຍເນາະ ເພິ່ນມາຖ່າຍຄລິບມື້ນີ້ກໍຄັກກັນກ່ອນເນາະ ອູເນາະ. ຜ້າເຊັດໂຕຫຍັງກໍມີ. ຄັນຊິວ່າເຄື່ອງນຸ່ງເປັນເຄື່ອງເສື້ອຜ້າຫຍັງມາທາງຫວຽດນາມນີ້ ບັກຫຼາຍທຸກຄົນ. ໄດ້ເອົາແລ້ວແມ່ ອູ ຊິເອົາຫຍັງນະ? ເດ້ອູ ເຄື່ອງຫຼິ້ນສົງການໝາກກະໂຕ້ນະ. ເອົາອີກວະ 35 ພັນ. ອໍ ຕົວນັ້ນ 60 ປາຍ. ເອົາ ອັນນັ້ນເປັນຊຸດ ມັນຄົນລະແນວກັນເດ້. ຈັກຊິໄປຫຼິ້ນຢູ່ໃສໝາກກະໂຕ້ນີ້. ຢ່າ ໃສ່ຊຸດອັນນີ້ກໍໄດ້ 3 ມື້ເລາະອັນດຽວ ໜ້າຮັກເນາະ. ບໍ່ຊື້ເສື້ອຄຳຊາຍໃຫ້ບັກອອໂຕ້ຫວາ? ຮະ? ຊື້ເສື້ອຄຳຊາຍໃຫ້ບັກອອໂຕ້ບໍ? ໜ້າຮັກສຸດກໍໄດ້ ລາຄາກໍຖືກໆ. ໜ້າຮັກກໍແທ້ວ່າ ມີລູກສາວນີ້ຊື້ໃຫ້ເລີຍນີ້. ຜູ້ຄຳໄປເຈີຄົນດັງ ລາວກໍໄປວັບໄປວັບ. ອູ ເສື້ອກໍງາມ ກໍຫຍັງຢູ່ເດ້ລະ ເຄື່ອງນຸ່ງຫຍັງກໍໄດ້. ຄັນຊິວ່າຢູ່ນີ້ຄົນຫວຽດນາມກໍຫຼາຍເນາະ ເພິ່ນມາຖ່າຍຄລິບມື້ນີ້ກໍຄັກກັນກ່ອນເນາະ ອູເນາະ. ຜ້າເຊັດໂຕຫຍັງກໍມີ. ຄັນຊິວ່າເຄື່ອງນຸ່ງເປັນເຄື່ອງເສື້ອຜ້າຫຍັງມາທາງຫວຽດນາມນີ້ ບັກຫຼາຍທຸກຄົນ. ໄດ້ເອົາແລ້ວແມ່ ອູ ຊິເອົາຫຍັງນະ? ເດ້ອູ ເຄື່ອງຫຼິ້ນສົງການໝາກກະໂຕ້ນະ. ເອົາອີກວະ 35 ພັນ. ອໍ ຕົວນັ້ນ 60 ປາຍ. ເອົາ ອັນນັ້ນເປັນຊຸດ ມັນຄົນລະແນວກັນເດ້. ຈັກຊິໄປຫຼິ້ນຢູ່ໃສໝາກກະໂຕ້ນີ້. ຢ່າ ເຊັດຊຸດອັນນີ້ກໍໄດ້ສາມມື້ເລາະອັນດຽວ ໜ້າຮັກເນາະ. ບໍ່ຊື້ເສື້ອຄຳໄຊບໍ່ ອໍໂຕ້ຫວາ? ຊື້ເສື້ອຄຳໄຊບໍ່ ອໍໂຕ້ບໍ່? ໜ້າຮັກ ໜ້າຮັກສຸດກໍໄດ້ ລາຄາກໍຖືກໆ. ໜ້າຮັກກໍແທ້ວ່າ ມີລູກສາວນີ້ຊື້ໃຫ້ເລີຍນີ້. ໂດຍກິນແຕ່ເກີບກັບໂສ້ງ ເກີບນີ້ມັນຂາດລະ ມັນພື້ນອັນນີ້ມັນຈີກໄປແລ້ວ ເຫັນບໍ່? ພຸ້ນນະ ໂອ້ ເບິ່ງ ອັນໃດກໍໃຊ້ແບບໂຄດຄຸ້ມນະ ຈຶ່ງໄດ້ຊື້ຕົວໃໝ່. ເອົາລະເດ້ ໄປ ສອງ ຊື້ໄປຖິ້ມເດ້ ຍັງເຫຼືອບັກຫຼາຍ ເຫັນກອງຢູ່ເຮືອນນະ. ເຮືອນຢູ່ດອນໜູນກໍມີ ເຮືອນຢູ່ລອງຊານກໍມີ. ນີ້ໄວ້ ອາລວຍກັບປ້າສາຍໄປເຕັ້ນແອໂຣບິກໜ້ອຍໜຶ່ງກ່ອນໄປ. ເອົາ ຄືນອນຢູ່ນີ້ ຄືນເທົ່າໃດຢູ່ນີ້? ກໍດີແລ້ວ ໄດ້ເຕັ້ນແອໂຣບິກຢູ່ນີ້ພ້ອມ. ໄດ້ເກີບຄູ່ໜຶ່ງລະ ມີແຮງລະ. ເກີບກໍບໍ່ໄດ້ແພງດອກທຸກຄົນ 120,000 ປະມານ 200 ບາດ ບໍ່ຮອດ 200 390 ບາດ. ເອົາແບບອັນນ່າ ມັນຖືກໆກວ່ານີ້ໄປໃຊ້ ຄຸ້ມຄ່າດີ. ນີ້ ທາງນັ້ນກຳລັງອອກກຳລັງກາຍເລີຍ ຫຼາຍແນວຢູ່ທຸກຄົນເນາະ. ມາແຄມຂອງ ມັນໃຜກໍມັກມາເລາະຊື້ເຄື່ອງຊື້ຂອງ ມັນລາຄາຄ່ອນຂ້າງຖືກເນາະ ຄ່ອນຂ້າງໂອເຄຢູ່ເດ້ລາຄານະ. ນັ້ນ ເຮັດຫຍັງກໍຖືກໃຈໄປເບິດລະບັດນີ້. ງາມ ມີແຕ່ຜູ້ງາມໆ. ຮະ ມີເງິນເປັນ 2-3 ລ້ານ ສົມມຸດເຂົາວ່າຕັ້ງໃຈມາຊື້. ເອີ ໃຫ້ເຈົ້າໄປຊື້ມັນກໍເບິດແທ້ແຫຼະ. ງາມ ງາມ ໃສ່ເທື່ອດຽວແລ້ວກໍຖິ້ມ. ນີ້ຊຸດກຸດຈີນບໍ່ເອົາອີກຫວາ? ມາເບິ່ງອີກນະ. ໂອ້ ຕົ້ນໂພກໍມາເກີດຢູ່ນີ້ ຄັກງາມຂະໜາດເນາະ ຕົ້ນໂພນີ້ທຸກຄົນ. ໄປ ຂຶ້ນຍ່າງຫຼິ້ນຢູ່ເທິງໜ້ອຍໜຶ່ງບໍ? ໄປໃສຕໍ່? ອໍໂຕ້ກໍເບິ່ງດູ ອໍໂຕ້ ໝົດມື້ເນາະ ໂຕ້ເລາະກໍໄດ້ເນາະ. ສຸດຍອດເລີຍ ອໍໂຕ້ກໍໄດ້. ໂອ້ ໄດ້ຍິ້ມອີກ ໝົດມື້ເລີຍເນາະ. ເອີ ມັນເລາະເກັ່ງຂະໜາດເວີຍ ເລາະເກັ່ງແທ້ເກັ່ງວ່າ ບໍ່ໄຫ້ບໍ່ຮ້ອງອີກ. ເມື່ອຍນະ ຈົມໆ. ຄັນເພິ່ນໄດ້ຫຼິ້ນນະທຸກຄົນເນາະ ຄັນເພິ່ນໄດ້ຫຼິ້ນໄດ້ຈັບຫຍັງແລ້ວ ເຮົາດຶງຫຍັງອອກຈາກມືນະ ແມ່ນກຽມໄຫ້ໂລດນະ. ໂອ້ ເມື່ອຍຫຼາຍ. ດຽວພໍອຸ້ມເນາະ. ເດ້ອູ ເສື້ອສີຟ້າເດ້ ເສື້ອທີມງານພີ່ພອນນະ. ບໍ່ຢາກເປັນທີມງານພີ່ພອນຫວາ? ພຸ້ນນະ ເສື້ອສີຟ້າກາມີຫັ້ນນະ ຄືເສື້ອອອກຕານຫັ້ນນະ. ໂອ້ ຮູ້ຈັກທີມງານພີ່ພອນຢູ່ຫວາ? ພີ່ພອນສະຫວັນນະເຂດນະ. ໂທ້ ເຈົ້າຊິໃສ່ຊຸດອັນນີ້ບໍ່ໂອ້? ມັນຄ່ອຍໃສ່ເດ້. ປາດທິໂທ້ ແທ້ ມັນເປັນຊຸດນະ ແຕ່ວ່າທີ່ສັ້ນ ງຶດຫຼາຍ ນ້ອງໂອຊິໃສ່ຊຸດແບບນີ້. ຕົ້ນໂພງາມແທ້ ງາມວ່າ ຂຽວລຸ່ມຊຸມເລີຍ. ໃບກໍບໍ່ຄ່ອຍເຫ່ຍບໍ ຫຼືວ່າເຫ່ຍເຂົາເຈົ້າກວດ ກໍບໍ່ຮູ້ເນາະອັນນີ້. ເລາະຊື້ເຄື່ອງກ່ອນ ໂຊນອາມາລິ ອາມາລິທີວີ ເໝືອນອາມາລິນເດ້. ຕອນນີ້ນີ້ກະຍັງຊັອບປິງໄປເລື້ອຍໆນະທຸກຄົນເນາະ. ມື້ນີ້ນີ້ກະມາເລາະຫຼິ້ນແຄມຂອງ ທຸກຄົນ ມາຈົບດ້ວຍການຫຼິ້ນແຄມຂອງແທ້ວ່າ. ໂອ້ຍ ສ່ວນ ຖ້າແມ່ນຄລີນິກຊິພາກັນໄປກິນເຂົ້າ. ແມ່ນ ຊິພາກັນໄປກິນເຂົ້າຢູ່ ແຕ່ວ່າມື້ນີ້ນີ້ກະເທກແຄເພິ່ນເຕັມທີ່ເນາະ ດົນໆເພິ່ນມາ. ແມ່ນ ເພິ່ນຈະໄປໃສກໍພາເພິ່ນໄປ ເພາະວ່າດົນໆປ້າໄດ້ມາ. ດົນໆປ້າໄດ້ມາເນາະ ເຮົາກໍຊວນຊິເຈີກັນ. ແມ່ນ ພາເພິ່ນໄປນັ້ນໄປນີ້ຫຼາຍແນວຢູ່ເນາະທຸກຄົນ. ອັນນີ້ຕິດກັບຖະໜົນເລີຍເດ້ ເດ້ຕູ້ເດ້ ເທ່ວ່າ ລົດປັ່ນ ເອີ ບໍ່ແມ່ນລົດປັ່ນ ລົດຫຍັງວະ ລົດຍົກ ລົດຍົກຂຶ້ນໄປ. ເບິ່ງປ້າເພິ່ນສົນໃຈອີ່ຫຍັງລະຮ່ວນ ເລື້ອຍໆນະທຸກຄົນ. ມື້ນີ້ນີ້ກະຄອຍມາເລາະໆຫຼິ້ນໆຢູ່ບໍລິເວນແຄມຂອງ ແມ່ນໃຜມາກໍຕ້ອງມາແຄມຂອງນີ້ແຫຼະ ແຕ່ວ່າໂຕຍມານີ້ເກືອບວ່າບໍ່ມີໂອກາດຊິໄດ້ມາແຄມຂອງເລີຍ ເພາະວ່າປົກກະຕິຢູ່ແຕ່ເຮືອນ ແລ້ວກະເຮັດວຽກມາຍ່ອງມາແຍ່ງ ແລ້ວກະກັບເນາະ ກິນເຂົ້າກໍກິນເຂົ້າເຮືອນ. ຄັນມານຳອູ່ນີ້ກະຍາກທີ່ສຸດຊິໄດ້ມາ ເພາະວ່າໂຕຍສັ່ງລົດຕິດທຸກຄົນ. ມາແຄມຂອງ ເທື່ອນີ້ຊື້ເສື້ອໃຫ້ຜືນໜຶ່ງ. ອີ ກລະ ຍັງນຸ່ງເທົ່າທຸກມື້ນີ້. ເສື້ອສີດຳຖິ້ມຢູ່ເຮືອນນັ້ນຫວາ? ເອີ. ທຸກມື້ນີ້ຂ້ອຍເຫັນເຈົ້າຖິ້ມລະ. ຖິ້ມແຕ່ດຽວຂ້ອຍຍັງ ບໍ່ເຫັນຈະໄດ້ນັ້ນຊ້ຳ. ເຄື່ອງບັກງາມໆ ຂ້ອຍເຫັນຢູ່ຕູ້ບັກຫຼາຍໆ ເຕັມມາຍະ. ຢ່າພູດຢ່າງນັ້ນນ້ອງໂຕຍ. ເອົານະທຸກຄົນເນາະ ໃຫ້ໜ້ອຍທີ່ມັກຄລິບນີ້ກໍຢ່າລືມຝາກກົດໄລກົດຕິດຕາມໃຫ້ໂອໂຕ້ເດີ ສອງລໍ້ພາເລາະເດີ. ສຳລັບຄລິບນີ້ໂອໂຕ້ຂໍຕົວລາທຸກຄົນໄປກ່ອນ ແລ້ວເຈີກັນຄລິບໜ້າເດີ. ເພິ່ນນະ ເພິ່ນນະ ໜ້າອອກພື້ນໂຕນີ້ນະ ແມ່ຕູ້ລາວຫຼົງຈ້ຳໄຂ່ມົດສົ້ມໃຫ້ກິນນີ້ນະ. ແພ້ ທຸກຄົນ ມັນແພ້.